ଧର, ଧର, ଧର। ହଁ, ଠିକ୍ ଅଛି, ତା ପାଇଁ ଆଉ ଖାଲି ତାର ପାଇଁ ଗୋଟେ ଲାଗବେ, ପିଲା ପାଇଁ। ନାଇଁ, ହେଇଗଲା। ତାକୁ। ନାଇଁ, ସେ ସମାନ ସାଇଜ୍ ଦେଖିକିରି, ଆମେ ତ ସାଇଜ୍ ଜାଣିନୁ। ଫଟୋ ଦେଖିକିରି। ହଁ, ଫଟୋ ଦେଖିକିରି। ଫଟୋ ବି କ୍ଲିୟର ନାଇଁ। ଆମେ ବି କାଲି ଏକ ମନର ହିସାବ ନାଇଁ ଜାନା ଆଜ୍ଞା, ଫଟୋ ଉଠାଇ କରି। ଆମେ ଯାଉଥିଲି, ସିପୁଟୁ ଯାଉଥିଲି। ମକେ ଆରି ଫୋନ କଲା, ନାଇଁ ଆସର, ଗୋଟେ ବୁଢ଼ା ଅଛି ଦେବପୁରରେ, କିଏ? ନାଇଁ, ସେ ତାର ପୁଅ ମାନେ ମାରାମାରି। ସେ ବାବୁ ପାଇଁ ପଠା। ତୋର କାଜେ ପଠେଇଦେବୁ, ହାଁ? ଝିଅ କି? ହେଲେ ଆର୍ ଗୋଟେ ଏନ୍ତିଟା ପଠେଇଦେବୁ ତୋର କାଜେ। ଓ, ନନି। ଆମେ ଜାଣିନଥିଲୁ, ଆଣିଥାନ୍ତୁ। ନାଇଁ, ସେ ପିଲା ଗୋଟେ ଥିଲା ନାଇଁ କି ତାର? ନାଇଁ, ତାର ବାପା ଯୋଉ ଜେଲ ଗଲା, ତାର ବାପା ପିଲା କୋଉଠି? ଯିବୁନି ଯାଇଗଲା ଆଜ୍ଞା, ମୁଁ ଏବେ ଆଣିକେ ଗୁଡ଼ି ଆଇ କହୁନଲେ। ଏବେ ବାହାରେ ନାଇଁ ଯା, ହେଲା? ତୋର ଯେ କଷ୍ଟ ପଡ଼ା ଦରକାର ନାଇଁ, ବାହାରେ ନାଇଁ ଯା। ଏବେ ସରକାର ତରଫରୁ ବି ଆମେ ବ୍ୟବସ୍ଥା କରିବୁ ସେ। ଘର ଆଇସି, ଘର ବନାଇବା କରା, ଘର ମନା ନାଇଁ କରା, ହେଲା? ଘର କାମ କଲେକ୍ଟର କହିବୁ, ଘର କାମ ହେସି। ତାରପରେ ତମକେ ମାସକେ ଯାହା ବି ଲାଗତେ ରେସି, ଏ ପିଲା ମନର ଏଇଟା ଯାହା ଲାଗସି, ଆମକେ ଦାମ ହାତେ କହିକିରି ଆମକେ ଖବର ପଠା। ହଁ, ତମର ଏମିତି ସାମାନ ମନ ଖେଟେତେ ରହବୁ ଆମେ ମାସକେ, ହେଲା? ତୁଇ ଜଙ୍ଗଲେ ଆରି କାଠ କାଜେ, ଦାରୁ କାଜେ, ଦାରୁ କାଜେ, କାଠ କାଜେ ନାଇଁ ଯା। ଇଟା ଆଗ ଭାଙ୍ଗି ଯାଇଥିଲା। ବଇସ ବେଲେ ଏକା, ତାର ଆମେ ଛୋଟ ଛୋଟ ଘରକୁ ସିଧା କରିଥିଲେ ସିଧା ହେଇଥାନ୍ତା, ନାଇଁ କି? ଗଛ ଆଜ୍ଞା। ଏମିତି ଏକା ତାର ବଇବାର, ତାର ଭଲ ଥିଲା ବେଳେ ବି। ନାଇଁ, ନାଇଁ, ବେଶୀ ବର୍ଷ ହେଲା। ବେଶୀ ବର୍ଷ ହେଲା। ଆମେ ଛୋଟ ଛୋଟ।